ອວສານແຮງງານກຳປູເຈຍແລ້ວນະຄັບ ໃນວັນທີ 13 ກຸມພາພັນ 2569 ນີ້ນະຄັບ ຈະໄມ່ໄດ້ຕໍ່ໃບອະນຸຍາດຂອງແຮງງານຕ່າງດ້າວຊາວກຳປູເຈຍນະຄັບ ພ້ອມກັບຜັກດັນໃຫ້ກັບປະເທດຂອງຕົວເອງໄປນະຄັບ. ສຳລັບນາຍຈ້າງທີ່ຍັງຈະຈ້າງຕໍ່ນະຄັບ ຖືວ່າຜິດກົດໝາຍນະຄັບ. ສຳລັບຂ່າວນີ້ນະຄັບ ຜົມໄດ້ຕິດຕາມຂ່າວນີ້ມາຢ່າງຕໍ່ເນື່ອງນະຄັບ ນະຮະ ກໍພະຍາຍາມດູຈາກເພຈທີ່ເປັນທາງການນະຄັບ. ກ່ອນໜ້ານີ້ມີການແຊກັນມາເຍອະເລີຍນະຄັບ ວ່າແຮງງານຕ່າງດ້າວນັ້ນນະຄັບ ຈະໄມ່ໄດ້ຕໍ່ໃບອະນຸຍາດແລ້ວນະຄັບ ຫຼາຍໆກະແສນະຄັບ ແຕ່ກໍຍັງໄມ່ກ້າທີ່ຈະເອົາຂ່າວນີ້ມາລົງນະຄັບ ກົວຈະເປັນຂ່າວລວງ ຂ່າວເທັດ ເຟກນິວນະຄັບ ຈະທຳໃຫ້ເຮົາຮູ້ສຶກ ເອີຍ ໄມ່ດີນະ ວ່າເອົາຂ່າວທີ່ເທັດນະມາລົງນະຄັບ. ແຕ່ຕໍ່ມາກໍໄດ້ມີຢ່າງຄຸນອາ ເລວັດ ກິ່ນເກສອນນະຄັບ ກໍໄດ້ອອກມາພູດເຖິງເລື່ອງນີ້ ໄລຟ໌ສົດວ່າໄມ່ໄດ້ຕໍ່ໃບອະນຸຍາດແລ້ວນະຄັບ. ຈົນລ່າສຸດນະຄັບ ມາເຫັນເພຈອີຈັນນະຄັບ ຊຶ່ງຫຼາຍໆຄົນຮູ້ຈັກດີ ແລ້ວກໍມີຜູ້ຕິດຕາມເຍອະມາກນະຄັບ ກໍໄດ້ອອກມາໂພສມາແຊເລື່ອງນີ້ນະຄັບ ຈຶ່ງໄດ້ຄ່ອນຂ້າງຈະໝັ້ນໃຈແລ້ວວ່ານະຮະ ເກືອບ 100% ແລ້ວວ່າ ໃນວັນທີ 13 ກຸມພາພັນ ປີ 2569 ນີ້ນະຄັບ ແຮງງານຂະເໝນຈະໄມ່ໄດ້ຕໍ່ອາຍຸການທຳງານແລ້ວນະຄັບ. ສຳລັບນາຍຈ້າງທີ່ຍັງຄົງຈ້າງຢູ່ ເຫັນວ່າຈະຜິດກົດໝາຍດ້ວຍນະຄັບ. ຍັງໄງກໍຝາກຕິດຕາມກັນດ້ວຍແລ້ວກັນນະຄັບ ວ່າເທັດຈິງເປັນປະການໃດນະຄັບ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ້າ. ມື້ນີ້ກໍມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ. ມາມື້ນີ້ມາພໍ້ກັນຢູ່ທີ່ໂຊຟາເດີພີ່ນ້ອງ. ມື້ນີ້ກະຢູ່ບ້ານຢູ່ເຮືອນຄືເກົ່າເນາະພີ່ນ້ອງ ບໍ່ໄດ້ໄປໃສ. ມື້ນີ້ຢູ່ບ້ານລ້ຽງລູກ ເບິ່ງເປັດເບິ່ງໄກ່ເບິ່ງສວນຄືເກົ່າເນາະພີ່ນ້ອງເນາະ. ສ່ວນທາງບ່າວດອນກະມື້ນີ້ເພິ່ນໄດ້ທ່ຽວເນາະພີ່ນ້ອງເນາະ ເພິ່ນໄປຂັບລົດ ຫຼືໄປສົ່ງປູນຮຽບຮ້ອຍແລ້ວເນາະພີ່ນ້ອງເນາະ. ສ່ວນເອມมี่ກະເຂົ້າໂຮງຮຽນເນາະພີ່ນ້ອງ ແລະອາທິດນີ້ເພິ່ນກະນອນນຳແມ່ໃຫຍ່ຫອມເນາະພີ່ນ້ອງເນາະ. ສາວຕຸກກໍເລີຍຢູ່ບ້ານຢູ່ເຮືອນສອງແມ່ລູກຄືເກົ່າເນາະພີ່ນ້ອງເນາະ. ມາພີ່ນ້ອງ ມາມື້ນີ້ສາວຕຸກກໍມີເລື່ອງລາວກ່ຽວກັບໄທກຳປູເຈຍ ທີ່ຈະເອົາມາເວົ້າສູ່ພໍ່ແມ່ພີ່ນ້ອງຟັງເນາະພີ່ນ້ອງເນາະ. ຄືມີທາງພີ່ FC ທາງສະກົນນະຄອນ ເພິ່ນໄດ້ເມັ້ນມາຫາສາວຕຸກເນາະພີ່ນ້ອງ ເພິ່ນຢາກໃຫ້ສາວຕຸກນະເຮັດຄລິບກ່ຽວກັບແຮງງານກຳປູເຈຍເນາະພີ່ນ້ອງ ແລ້ວກະຢາກໃຫ້ເວົ້າກ່ຽວກັບທີ່ວ່າ ທາງປະເທດໄທນະ ຈະບໍ່ຕໍ່ສັນຍາ ຫຼືຈະບໍ່ຕໍ່ບັດສະປອດໃຫ້ກັບແຮງງານກຳປູເຈຍແລ້ວ, ຊຶ່ງບັດຂອງແຮງງານກຳປູເຈຍກະຈະສິ້ນສຸດລົງໃນວັນທີ 13 ຂອງເດືອນນີ້ເນາະພີ່ນ້ອງເນາະ. ແລະທາງ FC ເພິ່ນກະຖາມສາວຕຸກວ່າ ມີຄວາມຄິດເຫັນແບບໃດທີ່ທາງປະເທດໄທນະ ຈະບໍ່ໃຫ້ທາງປະເທດກຳປູເຈຍຢູ່ທີ່ປະເທດໄທອີກແລ້ວເນາະພີ່ນ້ອງເນາະ. ຄືໃນຄວາມຮູ້ສຶກຂອງສາວຕຸກເນາະພີ່ນ້ອງ ສາວຕຸກກະເວົ້າໄດ້ເລີຍວ່າສາວຕຸກນະເຂົ້າໃຈທາງປະເທດໄທທຸກໆຢ່າງເລີຍເນາະພີ່ນ້ອງ. ຖ້າຫາກວ່າເພິ່ນຈະບໍ່ຕໍ່ສັນຍາໃຫ້ກຳປູເຈຍ ຫຼືຈະບໍ່ໃຫ້ກຳປູເຈຍນະຢູ່ທີ່ປະເທດໄທອີກແລ້ວເນາະພີ່ນ້ອງເນາະ. ເພາະວ່າທີ່ຜ່ານມາສາວຕຸກນະຕິດຕາມຂ່າວຄາວລະຫວ່າງໄທກຳປູເຈຍນະມາໂດຍຕະຫຼອດເນາະພີ່ນ້ອງ. ຄືແບບວ່າ ທີ່ຜ່ານມາກໍຄືທາງປະເທດໄທ ແລະ ກຳປູເຈຍກໍມີບັນຫາກັນມາໂດຍຕະຫຼອດ ກໍຍືດເຍື້ອກັນມານີ້ກໍຄ່ອນຂ້າງຫຼາຍເດືອນແລ້ວເນາະພີ່ນ້ອງ. ແລ້ວມີການປະຊຸມກັນກໍຄ່ອນຂ້າງຫຼາຍເທື່ອເນາະພີ່ນ້ອງເນາະ ປະຊຸມໃຫ້ຢຸດຍິງ ແລ້ວທາງໄທເພິ່ນກໍຢຸດຍິງເນາະພີ່ນ້ອງ. ແລ້ວມີແຕ່ທາງກຳປູເຈຍນັ້ນແຫຼະພີ່ນ້ອງ ເຖິງຈະຢຸດຍິງ ແຕ່ກໍຍັງມາກໍ່ກວນ ຫຼືມາປັ່ນປ່ວນຢູ່ຕະຫຼອດເວລາເນາະພີ່ນ້ອງເນາະ. ຊຶ່ງໃນສະຖານະການນີ້ ສາວຕຸກເອງກໍເຂົ້າໃຈໃນຄົນໄທເນາະພີ່ນ້ອງ ທີ່ຈະບໍ່ໃຫ້ຄົນກຳປູເຈຍຢູ່ທີ່ປະເທດໄທອີກແລ້ວເນາະພີ່ນ້ອງເນາະ. ແລ້ວຖ້າຫາກວ່າເວົ້າໃນມຸມມອງຂອງປະຊາຊົນເນາະພີ່ນ້ອງ ຂອງປະຊາຊົນກຳປູເຈຍເນາະພີ່ນ້ອງ ໃນຄວາມຄິດຂອງສາວຕຸກ ສາວຕຸກກະຍອມຮັບເດີວ່າສາວຕຸກນະອີ່ຕົນສົງສານປະຊາຊົນກຳປູເຈຍເນາະພີ່ນ້ອງເນາະ. ເພາະວ່າຢູ່ທີ່ປະເທດກຳປູເຈຍ ຫຼືຢູ່ບ້ານເມືອງຂອງເຂົານະ ກະຄ່ອນຂ້າງລຳບາກເນາະພີ່ນ້ອງເນາະ. ການຢູ່ການກິນກະຄ່ອນຂ້າງລຳບາກ ງານຈະເຮັດກະບໍ່ມີ ເຖິງຈະມີແຕ່ວ່າເປັນຄ່າແຮງທີ່ຄ່ອນຂ້າງຖືກເນາະພີ່ນ້ອງ. ຈົນເຮັດໃຫ້ບາງຄອບຄົວກະຂົນລູກຂົນເຕົ້າຂົນຄອບຄົວນະ ມາຢູ່ທີ່ປະເທດໄທ ເພື່ອມີຄວາມຕັ້ງໃຈວ່າຢາກຢູ່ທີ່ປະເທດໄທຕະຫຼອດຊີວິດເນາະພີ່ນ້ອງເນາະ. ແລ້ວບາງຄົນກະ ຄົນທີ່ເຂົາເຈົ້າບໍ່ໄດ້ຂົນລູກຂົນເຕົ້າມາຢູ່ນຳ ແຕ່ວ່າເຂົາເຈົ້າກະມາຫາເງິນ ເພື່ອຈະສົ່ງເມືອໃຫ້ພໍ່ໃຫ້ແມ່ ສົ່ງໃຫ້ລູກໃຫ້ເຕົ້າ ພໍໄດ້ຊື້ຢູ່ຊື້ກິນ ພໍໃຫ້ມີຊີວິດລອດໄປວັນໆເນາະພີ່ນ້ອງ. ຢ່າງໜ້ອຍກະເຮັດໃຫ້ຊີວິດຂອງຄອບຄົວຂອງເຂົາເຈົ້ານະ ດີຂຶ້ນຫຼາຍເລີຍເນາະພີ່ນ້ອງເນາະ ກັບການທີ່ມາທຳງານຢູ່ທີ່ປະເທດໄທເນາະພີ່ນ້ອງເນາະ. ກະຈະເປັນປະມານນີ້ເນາະພີ່ນ້ອງ. ແຕ່ຖ້າຫາກວ່າເວົ້າໃນມຸມມອງຂອງປະເທດໄທທີ່ຈະບໍ່ຕໍ່ສັນຍາໃຫ້ກັບແຮງງານກຳປູເຈຍແລ້ວ ກະສາວຕຸກກະເຂົ້າໃຈເດີພີ່ນ້ອງ ເຂົ້າໃຈ ເພາະວ່າທາງ ປະເທດໄທ ກ່ອນທີ່ເພິ່ນຈະຕັດສິນໃຈອີ່ຫຍັງອອກມາ ກະແລ້ວແຕ່ເພິ່ນຈະຄິດຖີ່ຖ້ວນ ແລະ ໄຕ່ຕອງອອກມາຢ່າງດີທີ່ສຸດແລ້ວເນາະພີ່ນ້ອງ ເພື່ອປົກປ້ອງປະເທດຊາດ ເພື່ອປົກປ້ອງປະຊາຊົນຂອງເພິ່ນເນາະພີ່ນ້ອງ. ຖ້າຫາກວ່າຍັງຈ້າງກຳປູເຈຍຕໍ່ໄປກະບໍ່ຮູ້ວ່າຈະເກີດເລື່ອງລາວຫຍັງຂຶ້ນມາອີກເນາະພີ່ນ້ອງ ເພາະວ່າທາງປະເທດໄທ ແລະ ກຳປູເຈຍກະຍັງບໍ່ຢຸດທີ່ຈະມີບັນຫາກັນເນາະພີ່ນ້ອງ. ຖ້າຫາກວ່າຍັງຈ້າງຕໍ່ໄປ ກະບໍ່ຮູ້ວ່າອະນາຄົດຈະເປັນຈັ່ງໃດເນາະພີ່ນ້ອງເນາະ. ແຕ່ຖ້າຫາກວ່າເວົ້າໃນມຸມມອງຂອງນາຍຈ້າງທີ່ມີລູກຈ້າງເປັນຄົນກຳປູເຈຍ ສາວຕຸກເຊື່ອໄດ້ເລີຍນະພີ່ນ້ອງວ່າ ທາງນາຍຈ້າງນະ ເພິ່ນຈະອີ່ຕົນສົງສານທາງແຮງງານຂອງເພິ່ນເນາະພີ່ນ້ອງ ເພາະວ່າຢູ່ກັນມາກະຄ່ອນຂ້າງຫຼາຍປີເນາະພີ່ນ້ອງເນາະ ແລະ ອີກຢ່າງທາງຄົນໄທນະ ເພິ່ນມີນ້ຳໃຈຕໍ່ທຸກໆຄົນເນາະພີ່ນ້ອງເນາະ. ແຕ່ວ່າຫຼີກລ່ຽງບໍ່ໄດ້ພີ່ນ້ອງ ໃນເມື່ອລູກຈ້າງຂອງເພິ່ນນະ ເປັນຄົນກຳປູເຈຍເນາະພີ່ນ້ອງເນາະ. ຖ້າຫາກວ່າຈະຈ້າງຕໍ່ໄປກະບໍ່ສົ່ງຜົນດີຢ່າງແນ່ນອນເນາະພີ່ນ້ອງ. ອີກຢ່າງໜຶ່ງກະຄືທາງເພິ່ນກະຄືແບບວ່າ ເຖິງຈະອີ່ຕົນສົງສານສ່ຳໃດກະແລ້ວແຕ່ພີ່ນ້ອງ ກະຕ້ອງຕັດສິນໃຈທີ່ຈະໃຫ້ແຮງງານກຳປູເຈຍກັບບ້ານກັບເມືອງໄປເນາະພີ່ນ້ອງ ເພື່ອຄວາມສະຫງົບສຸກໃນປະເທດເນາະພີ່ນ້ອງ ເພື່ອຈະໃຫ້ທາງປະເທດຂອງເພິ່ນນະ ຢູ່ຢ່າງສະຫງົບສຸກໄດ້ສັກທີເນາະພີ່ນ້ອງເນາະ. ເພາະວ່າສະຖານະການໃນຕອນນີ້ລະຫວ່າງໄທກັບກຳປູເຈຍ ມັນເໜືອການຄວບຄຸມເນາະພີ່ນ້ອງ. ທາງປະເທດໄທເພິ່ນຢາກຢຸດ ຢາກຢູ່ແບບສະຫງົບໆ ແຕ່ວ່າຢູ່ບໍ່ໄດ້ເນາະພີ່ນ້ອງ ໃນເມື່ອທາງກຳປູເຈຍບໍ່ຍອມຢຸດເນາະພີ່ນ້ອງເນາະ. ຄືລ່າສຸດທີ່ຜ່ານມານີ້ກະຄືທາງກຳປູເຈຍກະເລີ່ມຍິງເຂົ້າມາອີກແລ້ວພີ່ນ້ອງ ເຖິງຈະບໍ່ຮ້າຍແຮງຄືທີ່ຜ່ານມາ ແຕ່ກະມີການສູນເສຍເນາະພີ່ນ້ອງເນາະ. ເຊິ່ງການສູນເສຍນີ້ບໍ່ມີໃຜທີ່ຢາກໃຫ້ເກີດຂຶ້ນເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ອັນນີ້ກະຄືຄວາມຮູ້ສຶກຂອງສາວຕຸກເນາະພີ່ນ້ອງເນາະ. ຄວາມຮູ້ສຶກຂອງສາວຕຸກຄື ຖ້າຫາກວ່າປະເທດໄທຈະບໍ່ຕໍ່ສັນຍາໃຫ້ກັບແຮງງານກຳປູເຈຍ ຫຼື ຈະບໍ່ຕໍ່ບັດສະປອດໃຫ້ກັບແຮງງານກຳປູເຈຍ ສາວຕຸກເຂົ້າໃຈເນາະພີ່ນ້ອງເນາະ ເຂົ້າໃຈທຸກສິ່ງທຸກຢ່າງທີ່ປະເທດໄທເພິ່ນຕັດສິນໃຈອອກມາເນາະພີ່ນ້ອງ. ເພາະວ່າສາວຕຸກເປັນຄົນໜຶ່ງທີ່ຕິດຕາມຂ່າວຄາວມາໂດຍຕະຫຼອດເນາະພີ່ນ້ອງເນາະ ເຂົ້າໃຈທຸກສິ່ງທຸກຢ່າງທີ່ປະເທດໄທເພິ່ນຕັດສິນໃຈອອກມາເນາະພີ່ນ້ອງເນາະ. ແລະ ຂ່າວນີ້ກະຄືຂ່າວທີ່ປະເທດໄທຈະບໍ່ຕໍ່ສັນຍາ ຫຼື ບໍ່ຕໍ່ບັດສະປອດໃຫ້ກັບແຮງງານກຳປູເຈຍນີ້ກະມີຫຼາຍໆຂ່າວເນາະພີ່ນ້ອງ. ບາງຂ່າວກະບອກວ່າບໍ່ຕໍ່ແລ້ວ ຈະສິ້ນສຸດວັນທີ 13 ຂອງເດືອນນີ້ເນາະພີ່ນ້ອງ ຄືເພິ່ນຈະບໍ່ຕໍ່ສັນຍາແລ້ວ ເພິ່ນຈະໃຫ້ຄົນກຳປູເຈຍນະອອກຈາກປະເທດແລ້ວເນາະພີ່ນ້ອງ. ແຕ່ວ່າບາງຂ່າວກະບອກວ່າເພິ່ນຈະຕໍ່ໃຫ້ຈົນຮອດປີ 70 ເນາະພີ່ນ້ອງ ເຖິງຈະໃຫ້ກຳປູເຈຍນະອອກຈາກປະເທດເນາະພີ່ນ້ອງເນາະ. ສາວຕຸກເອງກະບໍ່ຮູ້ວ່າຂ່າວໃດເປັນຂ່າວຈິງ ຂ່າວໃດເປັນຂ່າວບໍ່ຈິງເນາະພີ່ນ້ອງ. ຖ້າຫາກວ່າສາວຕຸກເຂົ້າໃຈອັນໃດຜິດ ຫຼື ເວົ້າສິ່ງໃດທີ່ຜິດພາດໄປ ສາວຕຸກກະຕ້ອງຂໍໂທດຂໍອະໄພເນາະພີ່ນ້ອງ. ແຕ່ວ່າທີ່ແນ່ໆຄື ຖ້າຫາກວ່າປະເທດໄທ ຫຼື ຄົນໄທເພິ່ນຕັດສິນໃຈແບບໃດກະແລ້ວແຕ່ ສາວຕຸກ ແລະ ຄົນລາວທຸກຄົນເຂົ້າໃຈໝົດທຸກສິ່ງທຸກຢ່າງເນາະພີ່ນ້ອງ ເພາະວ່າທຸກສິ່ງທຸກຢ່າງທີ່ປະເທດໄທເພິ່ນຕັດສິນໃຈອອກມາ ເພິ່ນຈະຄິດຢ່າງຖີ່ຖ້ວນດີທີ່ສຸດແລ້ວເນາະພີ່ນ້ອງເນາະ. ອັນນີ້ກະຄືຄວາມຮູ້ສຶກຂອງສາວຕຸກເດີ. ໂອເຄພີ່ນ້ອງ ສຳລັບຄລິບນີ້ສາວຕຸກເອງກະຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ້ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ ສະຫວັດດີຄ່ະ.